ကနေ ကြိုဆိုပါရေ။ ဒေအစီအစဉ်ကို နေရိန်ဇရာ သတင်းဌာနက တင်ဆက်ပီးနီစွာပါ။ ကျွန်တော် မင်းယုကျော်ပါ။ အသတ်ခံခါရရေ မုံရွာမြို့က သတင်းထောက် ကောင်းရာဘုံဘဝကို ရောက်ရှိစေဖို့ ရခိုင်က သတင်းထောက်တိ ဆုတောင်းလိုက်ကေပါရေ။ မောင်တောနဲ့ ဘူးသီးတောင်မြို့နယ်မှာ တာဝန်ထမ်းဆောင်နေခဲ့တဲ့ ဆရာမတိကို ယင်းဒေသက မဖြိုင်မနေ ပြောင်းရွှေ့ခွင့် ပီးလိုက်ပါရေ။ ရခိုင်က သားငယ်မုဒိမ်းမှု ကျူးလွန်ရေ လူနှစ်ယောက်ကို တစ်ယောက်ကို အလုပ်ကြမ်းနဲ့ ထောင်ဒဏ် နှစ် 20 စီ ချမှတ်လိုက်ပါရေ။ သတင်းထောက်တစ်ယောက် အသတ်ခံရစွာနဲ့ ပတ်သက်လို့ ရခိုင်က သတင်းထောက်တိ စစ်တွေမှာ ဆုတောင်းပွဲတစ်ခု ပြုလုပ်ခါပါရေ။ ဒေသတင်းကို မဖြူနှင်းဝေက တင်ဆက်ပီးပါလိမ့်မယ် ။ ဒေကတော့ နီ မီဒီယာ၏ စိန်ခေါ်မှုတစ်ရပ်ပေါ့နော်။ မီဒီယာကို ခြိမ်းခြောက်စွာလည်း ဖြစ်တယ်။ မီဒီယာတိအပေါ်မှာလည်း ခြိမ်းခြောက်လာကြတယ်။ အရင်ကဆိုရင် မြန်မာနိုင်ငံမှာ မရှိသလောက်ပေါ့နော်။ အခု ခိုင်မြို့မှာမှ ပေါင်းလမ်းမှာ ရခိုင်မြို့မှာမှ နေပြီး ရောက်ပိုင် သတင်းထောက်တိကို သတ်ဖြတ်နေကြတယ်။ သတင်းထောက် မီဒီယာအားလုံးကို ခြိမ်းခြောက်စွာလည်း ဖြစ်တယ်လို့ နေပြီးမှာ။ မီဒီယာလောကကို ခြိမ်းခြောက်သော တစ်ရပ်ဖြစ်သဖြင့် မီဒီယာများအားလုံး ဆုတောင်းပွဲကို ဒီဇင်ဘာလ 23 ရက်နေ့က စစ်တွေမြို့ ပြည်လုံးချမ်းသာဘုရားကြီးမှာ ပြုလုပ်ခါစွာပါ။ ဆုတောင်းပွဲကို ရခိုင်သတင်းထောက် 10 ယောက်ကျော်လောက် တက်ရောက်ခါပါရေ။ သတင်းထောက်ကိုနဲ့ ဘဝတူလေ။ ဘဝတူသတင်းထောက်တိရေ မလို့လူလာအဲ့ဒီ မသမာလူတိ လက်ထဲမှာ ဟုတ်လား ခိုင်မြို့နယ် အသတ်မခံရဖို့ ကျွန်တော်တို့ကနေပြီး သက်ဆိုင်ရာအစိုးရနဲ့ပေါ့ တာဝန်ရှိသူတွေကနေပြီး ကာကွယ်ပေးရဖို့ ကျွန်တော်တို့ ပြောချင်ပါတယ်။ Eleven Media Group ကနေ သတင်းထောက်အဖြစ် တာဝန်ထမ်းဆောင်နေရေ စစ်ကိုင်းတိုင်းဒေသကြီး မုံရွာမြို့က ကိုစိုးမိုးထန်းဇော် ဒီဇင်ဘာလ အစပိုင်းက အသတ်ခံရစွာ ဖြစ်ပါရေ ။ သတင်းထောက်မှာက အမှန်တကယ်ဆိုရင် လုံခြုံမှုဆိုတာက မရှိသလောက်ပေါ့လေ။ ကိုယ်တို့က စဉ်းစဉ်းစားစားနေပြီး လာရတယ်။ သတင်းအမှန်ကိုလည်း ရေးရတယ်။ တချို့အပိုင်းဒီမှာလည်း အနေထိုင်လည်း ဆန်ခံရဖို့ပေါ့လေ။ အနေထိုင်ဆန်ခံပြီး သက်ဆိုင်ရာ နိုင်ငံတော်အစိုးရအနေနဲ့လည်း သတင်းထောက် သတင်းသမားတွေကို ကာကွယ်ပေးလို့ရတဲ့ အပိုင်းတွေက ကာကွယ်ပေးဖို့ လိုအပ်တယ်လို့ ထင်ပါတယ်။ ပြည်သူတိ၏ နားမျက်စိလို့ သတ်မှတ်ခံရရေ သတင်းထောက်တိ အခုပိုင် ရက်ရက်စက်စက် သတ်ဖြတ်ခံရစွာရေ နိုင်ငံ၏ ဂုဏ်သိက္ခာကိုလည်း ကျဆင်းစေရေလို့ ရခိုင်သတင်းထောက်တိက သုံးသပ်ကေပါရေ။ ယင်းကြောင့် သတင်းထောက်တိကို ပြစ်မှုကျူးလွန်ရေ လူတိကို အစိုးရအနေနဲ့ ကြီးမားရေ ပြစ်ဒဏ်တိ ချမှတ်ပီးဖို့ လိုရေလို့လည်း ရခိုင်သတင်းသမားတိက ဆိုပါရေ။ ကျွန်မ ဖြူနှင်းဝေပါ။ ပြီးခါရေ အောက်တိုဘာလက အကြမ်းဖက်တိုက်ခိုက်မှုတိ ဖြစ်ပေါ်ခါရေ မောင်တောဒေသမှာ တာဝန်ထမ်းဆောင်နေခဲ့ရရေ ဆရာမတိကို ယင်းဒေသက ပြောင်းရွှေ့ခွင့် ပီးလိုက်ပါရေ။ အခုပိုင် ပြောင်းရွှေ့ခွင့်ကို ရခိုင်ပြည်နယ် ပညာရေးမှူးရုံးကနေ ပြီးခါရေ ရက်ပိုင်းက ထုတ်ပြန်လိုက်စွာ ဖြစ်ပါရေ။ မောင်တောခရိုင်ဖြစ်တဲ့ မောင်တောနဲ့ ဘူးသီးတောင်ဒေသမှာ တာဝန်ကျနေရေ မူလတန်းပြနဲ့ နေ့စားလပီး မူလတန်းပြ ဆရာမတိထဲက ဒေသခံရို့ကလွဲလို့ တခြားဒေသက လာရောက်တာဝန်ထမ်းဆောင်နေခဲ့တဲ့ ဆရာမတိအားလုံးကို ပြောင်းရွှေ့ခွင့် ပီးလိုက်စွာပါ။ ယင်းပိုင် ပြောင်းရွှေ့ခွင့် ပီးစွာမှာ ပြောင်းရွှေ့ရဖို့ ဆရာမရို့အနေနဲ့ ရခိုင်ပြည်နယ်ထဲက ဦးစားပီး နှစ်မြို့နယ် သို့မဟုတ် သုံးမြို့နယ်ကို ရွေးချယ်ပြောင်းရွှေ့ရဖို့စွာလည်း ဖြစ်ပါရေ။ ပြောင်းရွှေ့ရဖို့ ဆရာမရို့နေရာမှာ အသက် 35 နှစ်အောက် နေ့စားလပီး မူလတန်းပြဆရာတိနဲ့ အစားထိုး ဖြည့်ဆည်းပီးလောက်ဖို့စွာ ဖြစ်ပြီးကေ ဆရာတိအနေနဲ့ 5 နှစ် စာချုပ် ချုပ်ဆို တာဝန်ထမ်းဆောင်ရဖို့လို့လည်း ဆိုထားပါရေ။ လိုအပ်ကေ ဆရာတိကို စိတ်ပညာပါ သင်ကြားပီးလောက်ဖို့လို့လည်း အစိုးရက ပြောထားပါရေ။ အကြမ်းဖက်တိုက်ခိုက်မှုတိ ဖြစ်ပေါ်ခါရေ မောင်တောနယ်စပ်မှာ နယ်စပ်ဒေသ တိုင်းရင်းသားလူမျိုးများ ဖွံ့ဖြိုးတိုးတက်ရေး နတလရ ဌာနရို့ကို ဒေ 2016-17 ဘဏ္ဍာနှစ်မှာ တိုးချဲ့ချထားပီးလောက်ဖို့လို့ မောင်တောခရိုင် အုပ်ချုပ်ရေးမှူးက ပြောပါရေ။ ပြီးခါရေ ရက်ပိုင်းက မောင်တောမှာ ပြည်တွင်းပြည်ပ သတင်းအဖွဲ့ 10 ကျော်နဲ့ တွေ့ဆုံစွာမှာ အခုပိုင် ပြောလိုက်စွာပါ။ မောင်တောနယ်စပ်မှာ နတလ ကျေးရွာ 10 ရွာ တိုးချဲ့ချထားပီးဖို့ ပြည်ထောင်စုအဆင့်မှာ တောင်းခံထားကေလည်း ပထမအဆင့်အဖြစ် ခုနစ်ရွာ တိုးချဲ့ဖို့ ခွင့်ပြုချက် ရထားပြီလို့လည်း ခရိုင်အုပ်ချုပ်ရေးမှူးက သတင်းထောက်တိကို ပြောပါရေ။ တိုင်းရင်းသားကျေးရွာတိထက် ဘင်္ဂလီကျေးရွာတိ အဆမတန် များပြားနေရေ မောင်တောနယ်စပ်မှာ အကြမ်းဖက်သမားရို့၏ ရန်ကို ကာကွယ်နိုင်ဖို့အတွက် တိုင်းရင်းသားကျေးရွာတိ တိုးချဲ့ချထားပီးဖို့ လိုနေရေလို့လည်း ဒေသခံရို့က ပြောပါရေ။ မောင်တောနယ်စပ်က နယ်ခြားစောင့်ရဲ ဌာနချုပ်အပါအဝင် နယ်ခြားစောင့်ရဲစခန်း သုံးခုကို အကြမ်းဖက်သမားရို့က ဝိုင်းဝန်းတိုက်ခိုက်ခါရေအတွက် နယ်ခြားစောင့်ရဲတပ်ဖွဲ့ဝင် ကိုးယောက် သေဆုံးပြီးကေ လက်နက်မျိုးစုံလည်း အခိုးခံခါရပါရေ။ လက်ရှိမှာ နယ်မြေတည်ငြိမ်အေးချမ်းရေးအတွက် နယ်ခြားစောင့်ရဲအပါအဝင် တပ်မတော်စစ်ကြောင်းရို့က နယ်မြေရှင်းလင်းရေးတိ လုပ်နေကေလည်း အကြမ်းဖက်သမားရို့က ခြုံခိုတိုက်ခိုက်စွာတိလည်း ရှိနေပါသေးရေ။ ရခိုင်ပရမ်းမြို့ နေပြည်တော် ဖြစ်ခါရေ မြောက်ဦးမြို့ နန်းရာကုန်း ပထမအဆင့်မှာ ရှိရေ ခေတ်သစ်အဆောက်အအုံတိကို ဖယ်ရှားပီးဖို့ အဆိုကို ပြည်နယ်လွှတ်တော်မှာ ဆွေးနွေးခါခဲ့ပါရေ။ ဒေသတင်းကို မဖြူနှင်းဝေက တင်ဆက်ပီးပါလိမ့်မယ်။ ကျေးလက်ဒေသများကို ဆက်သွယ်ရေးလမ်းကြောင်းမှာ ။ အေအဆိုကို မြောက်ဦးမြို့နယ် မဲဆန္ဒနယ်က ပြည်နယ်လွှတ်တော်ကိုယ်စားလှယ် ဦးထွန်းသာစိန်က ပြခရေ ရပိုင်က ပြုလုပ်ခရေ ဒုတိယအကြိမ် ရခိုင်ပြည်နယ်လွှတ်တော် တတိယပုံမှန်အစည်းအဝေးမှာ တင်သွင်းခစွာ ဖြစ်ပါရေ။ မြောက်ဦး နန်းရာကုန်းသည် မြန်မာနိုင်ငံမှာ နန်းသားအရှိဆုံး နယ်မြေကေ မြို့ကို ပြပါ ယပိုင်လို့ဆိုကေ မြောက်ဦးမြို့ကို ပြဖို့ ဖြစ်ပါ။ ယကေ ယမြောက်ဦးကနဲ့ ပတ်သက်ပြီးကေ မြောက်ဦးခေတ်၊ လေးမြို့ခေတ်၊ ဝေသာလီခေတ်၊ ဒညဝတီခေတ် ယပိုင် မြောက်ဦးနဲ့ မိုင်ပေါင်း 30 ဝန်းကျင်မှာ ကျွန်တော်တို့ ရခိုင်လူမျိုးတို့၏ နေပြီးကေ ယဉ်ကျေးမှုအမွေအနှစ်တိတွေ စဉ်ဆက်မပြတ်ဘဲနဲ့ နေပြီးကေ ကွင်းဆက်သဖွယ် တည်ရှိနေတဲ့အတွက်နဲ့ မြောက်ဦး နန်းရာကုန်းက အစပြုပြီးကေ ယကွင်းဆက်တိကို မဆမခရေရာကောက် နေပြီးကေ ပြန်လည်ပြီးကေ ဖော်ထုတ်လုပ်ဆောင်တဲ့ ရည်ရွယ်ချက်နဲ့ အေအဆိုကို တင်ရခြင်း ဖြစ်ပါ။ ယဉ်ကျေးမှုနယ်မြေအဖြစ် သတ်မှတ်ခံထားရတဲ့ နန်းရာကုန်း ပထမအထပ်မှာ မြောက်ဦးပြတိုက်နဲ့ ပြတိုက်အနားမှာ လူနေအိမ်အဆောက်အအုံတချို့ တည်ရှိနေစွာ ယဉ်ကျေးမှုနယ်မြေနဲ့ သက်ဆိုင်မှုမရှိလို့လည်း သူက ပြောပါရေ။ တကယ်လို့များ နေပြီးကေ ဒီအဆောက်အအုံတိကို ရွှေ့ပြီးကေ ငါတို့ မြောက်ဦးမှာ ရှိနေတဲ့ မြောက်ဦး နန်းရာကုန်းကအစ မြောက်ဦးယဉ်ကျေးမှု အနုပညာတိကို ကမ္ဘာမှာ နေပြီးကေ ထိန်းသိမ်းစောင့်ရှောက်နေတဲ့ archaeology ပညာရှင်တိကနေပြီးကေ ထိန်းသိမ်းစောင့်ရှောက်ပနာ ကျွန်တော်တို့ နေပြီးကေ အစွမ်းကုန် နေပြီးကေ လုပ်နိုင်ဖို့ ယပိုင်လို့ဆိုကေ ငါတို့ ရခိုင်ကို ကမ္ဘာက သိတောင်မကလို့ ငါတို့ မြောက်ဦးယဉ်ကျေးမှုအမွေအနှစ် တစ်ခုလုံးကိုလည်း တော့ ကမ္ဘာ့ယဉ်ကျေးမှုအမွေအနှစ်အဖြစ် နေပြီးကေ World Heritage ဝင်နိုင်လောက်အောင် နေပြီးကေ ကျွန်တော်တို့ တန်ဖိုးရှိလာဖို့ ယပိုင်လို့ နေပြီးကေ ယူဆမိပါ။ အေအဆိုကို ပြည်နယ်လွှတ်တော်မှာ တင်သွင်းပြီးနောက် ပြည်ထောင်စုလွှတ်တော်ကို တင်သွင်းလာဖို့လည်း ဖြစ်ပါရေ။ တစ်ဖက်မှာလည်း မြောက်ဦးပြတိုက်ကို နန်းရာကုန်းကနေ အင်္ဂလိပ်ခေတ်က တည်ဆောက်ခပြီးကေ 1996 ခုနှစ်ကနေ ဖြိုဖျက်ဖို့ လုပ်ထားတဲ့ အဆောက်အအုံဟောင်းကို ပြောင်းရွှေ့ဖို့ အစိုးရက စီစဉ်ထားပါရေ။ အေအဆောက်အအုံဟောင်းစွာလည်း နန်းရာကုန်း၏ တတိယအထပ်မှာ တည်ရှိတဲ့အတွက် ပြတိုက်ကို နန်းရာကုန်းနဲ့ လုံးဝကင်းဝေးတဲ့နေရာမှာ ပြောင်းရွှေ့သင့်ရေလို့လည်း အဆိုရှင်က ပြောပါရေ။ ရခိုင်ပရန်အဆက်ဆက် နန်းစိုက်ခတဲ့ မြောက်ဦး၏ နန်းရာကုန်းမှာ ပထမအဆင့်၊ ဒုတိယအဆင့်နဲ့ တတိယအဆင့် ဆိုပြီးကေ အဆင့်သုံးဆင့် ရှိပါရေ။ အတွင် ဖြူနော်ဝေပါ။ ရန်ကုန်မြို့ လှိုင်သာယာမြို့နယ် တည်းခိုခန်းတစ်ခုမှာ ဖောက်ခွဲရေးပစ္စည်းတိ တွေ့ရေဆိုစွာနဲ့ ပတ်သက်လို့ ထောင် 4 နှစ် ချမှတ်ခံထားရတဲ့ ခိုင်နီမောင် လွတ်ရက်စေ့ပြီးကေ စစ်တွေထောင်ကနေ ပြန်လွတ်လာပါရေ။ ဒီသတင်းကို ကိုနောင်ခိုင်အောင်က တင်ဆက်ပေးပါလိမ့်မယ်။ ပထမဆုံးကတော့ ကျွန်တော့်ကို သူတို့ အမှုဖွင့်စဉ်က 505 (ခ) ပုဒ်မ 16 နဲ့ အမှုဖွင့်ပါတယ်။ အများကြီးပါပဲ။ ရောမက ရဲကြီးက ပြောစွာကတော့ 17 မှု ရှိတယ်လို့ ပြောပါတယ်။ ပုဒ်မ ဆန္ဒပြမှုနဲ့ ပတ်သက်လို့။ ယကေ ပြီးခါမှ သမ္မတသိန်းစိန်က လွတ်ငြိမ်းချမ်းသာခွင့် ပေးလိုက်ခါမှ 5/6 နဲ့ နေပြီးတော့ ပေါက်ကွဲစေနိုင်သောပစ္စည်းကို လက်ထဲမှာ တွေ့ရှိတယ်ဆိုပြီး ကျွန်တော့်ကို အတင်းအဓမ္မ ထောင် 4 နှစ် ချပါတယ်။ အေနေ့ခါ ကျွန်တော် လွတ်လာတယ်။ ခိုင်နီမောင် ခေါ် ကိုတင်မောင်ဇော် ရခိုင်ပြည်နယ် မြောက်ဦးမြို့နယ် ဇာတိ ဖြစ်ပါရေ။ သူနဲ့အတူ ဖောက်ခွဲရေးပစ္စည်းတိ တွေ့ရေဆိုပြီးကေ 2013 ခုနှစ် နိုဝင်ဘာလ 13 ရက်နေ့မှာ သူ့ကို ရန်ကုန်မြို့ လှိုင်သာယာမြို့နယ်က တည်းခိုခန်းတစ်ခုမှာ ဖမ်းဆီးခစွာ ဖြစ်ပါရေ။ သူစွာ ရန်ကုန်မြို့ အင်းစိန်ထောင်မှာ 3 နှစ်ကျော် နေခရပြီးကေ စစ်တွေထောင်ကို ဒီနှစ် ဧပြီလထဲမှာ ပြောင်းရွှေ့ခံခရစွာလို့ သူက ပြောပြပါရေ။ ခိုင်နီမောင် ဖမ်းဆီးခံရပြီးနောက် သူနဲ့ ဆက်စပ်ပတ်သက်တယ်လို့ ဆိုပြီးကေ ရခိုင်လူငယ် နှစ်ယောက်ကိုလည်း ဖမ်းဆီးထောင်ချထားပါရေ။ သူတို့တိစွာ ရှေ့လမှာ လွတ်လာနိုင်ဖို့ အခြေအနေရှိတယ်လို့ မိသားစုဝင်တွေက ပြောပါရေ။ ကျွန်တော် နောင်ခိုင်အောင်ပါ။ ရခိုင်ပြည်နယ် ငပလီမြို့က ရွှေမြန်မာ ငါးမူးစက်ရုံကနေ အနံ့ဆိုးတိ ထွက်လာစွာကို ဒေသခံတို့ မခံနိုင်လို့ စက်ရုံကို ပိတ်ထားရပါတယ်။ ဒီသတင်းကို ကိုရွှေရအောင်က တင်ဆက်ပေးထားပါတယ်။ ဒေစက်ရုံက ထွက်လာရေ ငါးအပုပ်နံ့တိစွာ အခုနောက်ပိုင်း ဒေသခံတိ မခံမရပ်နိုင်အောင် ဆိုးဆိုးဝါးဝါး ထွက်ပေါ်လာရေအတွက် စီးပွားရေးနဲ့ ကူးသန်းရောင်းဝယ်ရေး ဝန်ကြီးဌာနက တာဝန်ရှိသူတချို့ အပါအဝင် ရခိုင်ပြည်နယ်အစိုးရအဖွဲ့ စည်ပင်သာယာရေးဝန်ကြီးကိုယ်တိုင် ပြီးခဲ့တဲ့ရက်ပိုင်းက လာရောက်စစ်ဆေးပြီးတဲ့နောက်ပိုင်း အခုပိုင်း ယာယီပိတ်ထားဖို့ ညွှန်ကြားခစွာ ဖြစ်ပါရေ။ ကျွန်တော်တို့က ဒီအနံ့ဆိုးဆိုတာကလည်း ဘယ်လိုပြောမလဲ၊ ဟိုအခိုက်အတန့် ဖြစ်သွားတယ်လို့ ကျွန်တော် ပြောချင်ပါတယ်။ ဟုတ်၊ ဘာလို့လဲဆိုတော့ ကျွန်တော်တို့က လက်ရှိ လတ်လတ်ဆတ်ဆတ်ကိုပဲ ကျွန်တော်တို့က အလုပ်လုပ်တာ။ ဘာလို့လဲဆိုတော့ လတ်လတ်ဆတ်ဆတ် လုပ်နေတဲ့အချိန်မှာ အခန့်မသင့်ဘဲနဲ့ မီးပျက်သွားတဲ့အခါမျိုးမှာ ကျွန်တော်တို့ 1 ရက်လောက် 2 ရက်လောက် ဖြစ်သွားလို့ရှိရင် ဒီငါးမျိုးကတော့ ပုပ်တတ်တာပေါ့။ ငါးဆိုတာ ပုပ်တဲ့အမျိုးဆိုတော့ ဒီငါးကို စွန့်ပစ်ဖို့ဆိုတာလည်း တန်ဖိုးများတဲ့အတွက် ကျွန်တော်တို့က ဆက်လက် အဲ့ဟာကို နောက်မီးလာတဲ့အခါ လုပ်လိုက်တဲ့အတွက် နည်းနည်း အနံ့ဆိုးထွက်သွားတယ်။ ယင်းစက်ရုံကို ငပလီမြို့မှာ 2014 ခုနှစ်က စတင်တည်ထောင်ထားစွာ ဖြစ်ပါရေ။ ယကလည်း ငါးတိကို တာရှည်ထိန်းသိမ်းထားနိုင်ရေ အအေးခန်းစနစ်တိ စက်ရုံမှာ မရှိရေအတွက်ကြောင့် အခုပိုင် အပုပ်နံ့တိ ထွက်လာရစွာ ဖြစ်ပါရေ။ ယင်းအနံ့တိကြောင့် ကျန်းမာရေး အခြေအနေကိုလည်း ထိခိုက်လာနေရလို့ ဒေသခံတိက ပြောပါရေ။ အနံ့ တအားပြင်းတယ်၊ အနံ့ပုပ်၊ အနံ့ဆိုးကြီးပေါ့။ ဒီကောင်က ကြာလာလို့ရှိရင် လူတွေ ဒီခေါင်းကြီးတာတို့၊ ခေါင်းကိုက်တာတို့၊ မူးဝေတာတို့၊ အက်အော်တာတို့ ဖြစ်လာတယ်။ ဒီနေ့ ငါးမကြိတ်ရဘူးဆိုရင် တကယ်လို့ အဲ့ဒီငါးတွေကို ဒီမှာ သိုလှောင်ပြီးတော့ အအေးခန်း အအေးပေးထားတဲ့ စက်တွေလည်း မရှိဘူး။ ဒီတိုင်း စက်ရုံထဲမှာ ဖြစ်သလို ပုံထားတာ။ အဲ့ဒါကြောင့်လည်း အဲ့ဒီအနံ့ဆိုးတွေ ထွက်တာပေါ့။ ပုပ်တဲ့ငါးကို ကြိတ်တဲ့အတွက် ပိုပြီး ပုပ်တဲ့အနံ့ကြီး ထွက်လာတယ်။ စက်ရုံမှာ အပုပ်နံ့တိ မထွက်နိုင်အောင် စက်အသစ်တိ မှာယူတပ်ဆင်ပနာ လာဖို့ နှစ်ဆန်းပိုင်းမှာ စက်ရုံ ပြန်လို့ လည်ပတ်နိုင်အောင် ကြိုးစားနေရေလို့လည်း စက်ရုံတာဝန်ရှိသူတိက ပြောပါရေ။ ဒေစက်ရုံစွာ ရခိုင်ပြည်နယ်မှာ တစ်ခုတည်းသာ ရှိရေ ငါးမုန့်စက်ရုံတစ်ခု ဖြစ်ပနာ ကုန်ချောတိကို ရန်ကုန်ဈေးကွက်အပါအဝင် တရုတ်နှင့် ထိုင်းနိုင်ငံတိကိုလည်း တင်ပို့ရောင်းချနေစွာ ဖြစ်ပါရေ။ ကျွန်တော် ရွှေရအောင်ပါ။ ရခိုင်ပြည်နယ် ပေါက်တောမြို့နယ်က သားငယ်မုဒိမ်းမှု ကျူးလွန်ရေ လူနှစ်ယောက်ကို တစ်ယောက်စီကို အလုပ်ကြမ်းနှင့် ထောင်ဒဏ် နှစ် 20 စီ ချမှတ်လိုက်ပါရေ။ သူရိုတိကို ပြီးခရေအပတ်က စစ်တွေခရိုင်တရားရုံးကနေ အခုပိုင် အမိန့်ချလိုက်စွာပါ။ ထောင်ချခံရရေ လူတိစွာ ပေါက်တောမြို့သားက အသက် 30 ကျော်အရွယ် ဆောက်လုပ်ရေး အလုပ်သမားတစ်ယောက်နှင့် ပေါက်တောမြို့နယ် ကံဆိပ်ကျေးရွာက အသက် 20 အရွယ် လူငယ်တစ်ယောက်ရို့ ဖြစ်ခဲ့ပါရေ။ သူရိုနှစ်ယောက်ထဲက ပေါက်တောမြို့သားက တရားခံစွာ ပြီးခရေနှစ် နိုဝင်ဘာလ 5 ရက်နေ့က မြို့သားက အသက် 5 နှစ်အရွယ် မမချေတစ်ယောက်ကို ပြစ်မှုကျူးလွန်ခစွာပါ။ တရားခံ နောက်တစ်ယောက်ဖြစ်တေ ပေါက်တောမြို့နယ် ကံဆိပ်ကျေးရွာက တရားခံစွာလည်း ဒေနှစ် ဖေဖော်ဝါရီလ 15 ရက်နေ့က ယင်းရွာက အသက် 7 နှစ်အရွယ် မမချေတစ်ယောက်ကို ပြစ်မှုကျူးလွန်ခစွာ ဖြစ်ပါရေ။ ရခိုင်ပြည်နယ်မှာ အခုနောက်ပိုင်း သားငယ်မုဒိမ်းမှုတိ မြင့်တက်နေရေအတွက် ကျူးလွန်ရေလူတိကို သေဒဏ်အထိ ပေးဖို့ကို ရခိုင်အမျိုးသမီးထုက ဆန္ဒပြတောင်းဆိုမှုတိလည်း ရှိနေပါရေ။ ဒေတစ်ပတ် နရိန္ဒြာသတင်းဌာနက တင်ဆက်ခရေ ရခိုင်အစီအစဉ် ဒေမှာပင် ပြီးဆုံးပါပျာယ်။ ဒေအစီအစဉ်ကို အပတ်စဉ် တနင်္ဂနွေနေ့ မွတ်ထား 7 နာရီ 15 မိနစ်နှင့် ညစာ 9 နာရီ 45 မိနစ်မှာ ပုံမှန်ထုတ်လွှင့်ပေးနေပါရေ။ စောင့်မျှော်ကြည့်ရှုအားပေးခဲ့တေ မိဘပြည်သူ ညီအစ်ကိုမောင်နှမရို့ အားလုံးကို ကျေးဇူးအများကြီးတင်ပါရေ။ နောက်တစ်ပတ် ဒေနေ့ ဒေပိုင်အချိန်မှာလည်း ပြန်လို့ ဆုံတွေ့ကြပါမယ်။